ไม่อยากเชื่อก็ต้องเชื่อ หัวใจแชมป์เก่ามันแกร่งขนาดนี้เลยเหรอครับ ล่าสุด WIG นาก้า ล้มยักษ์โปรตุเกส เข้าสู่รอบชิงชนะเลิศไอเบอร์คัพ 2026 ได้สำเร็จ เกมนี้บอกเลยว่าโคตรเดือด จากสกอร์ 0-0 ในเวลาปกติ ไปถึงการดวลจุดโทษที่บีบหัวใจคนดูทั้งสนาม ฮีโร่ผู้รักษาประตูของเรา อาเล็ก หอมลำดวน ทำอะไรลงไป ทำไมคนทั้งสนามถึงต้องลุกขึ้นปรบมือให้เขา คลิปนี้ผมสรุปทุกวินาทีสำคัญที่พาเราไปสู่รอบชิง ถ้າຄຸນເປັນແຟນບອນລາວ ຫ້າມພາດເດັດຂາດ ໄປຊົມກັນເລີຍຄັບ. ມາທີ່ທິກເກີ ທິກເກີ ໃຫ້ມາທີ່ອະນຸສັກ ອະນຸສັກ ໜຶ່ງສອງ ຕິກໂນ ອໍ ຄິວເນາະ ຂໍອະໄພ ຈັບໄປ ຍັງບໍ່ໄດ້ຜ່ານຜູ້ຫຼິ້ນຂອງທາງດ້ານເບເລເນເຊສ ຈາກໂປຣຕຸເກສ ກຳມະການໃຫ້ເປັນບານຟາວກັບ WIG ເບິ່ງຟຣີຄິກລູກນີ້ ບໍ່ມີຫຍັງເກີດຂຶ້ນເນາະ ເປັນບານຕັ້ງເຕະຈາກໜ້າປະຕູເບເລເນເຊສ ທີມຮອງແຊມຈາກປີກາຍນີ້ເນາະ ຮອງແຊມເຈີແຊມໃນຮອບສີ່ທີມ ບານຢູ່ທີ່ເອກະລາດ ເອກະລາດ ບານເອກະລາດຕົບເຂົ້າໃນ ຜ່ານເຂົ້າມາທີ່ສອງ ບໍ່ຜ່ານມືຜູ້ຮັກສາປະຕູເບເລເນເຊສ ກັບຕັນທີມ ເປີດຍາວຂຶ້ນມາ ບານຢູ່ທີ່ພອດ ຄືນຫຼັງມາທີ່ອາເລັກ ອາເລັກເຕະຍາວອອກມາ ກຳມະການໃຫ້ເປັນບານອອກຂ້າງໄປ ສັ່ງມາທີ່ໂນ່ ໂນ່ລາກຂຶ້ນມາໃຫ້ມາທີ່ນິວ ນິວໝາຍເລກ 6 ອອກມາບອນ ມາທີ່ໄທເກີ ໄທເກີຈະໄປ ໄທເກີຍັງໄດ້ບານຢູ່ ໄທເກີລາກເຂົ້າໃນ ໄທເກີຍິງເອງລູກນີ້ ໂອ້ໂຫ ຂ້າມຄານອອກໄປ. ເປັນບານຕັ້ງເຕະຈາກໜ້າປະຕູທາງດ້ານເບເລເນເຊສ ຈາກໂປຣຕຸເກສ ຍັງຊ່ອຍກັນໄດ້ ຕິກເຂົ້າມາທາງແດນກາງ ໃຫ້ມາທີ່ເອກະລາດ ຫຼືວ່າໄທເກີເນາະ ໄທເກີ ໂອ້ໂຫ ໝູນໂຕຈັງຫວະໜຶ່ງ ໄທເກີຍິງເອງ ບໍ່ຊື່ປະຕູ ຂຶ້ນມາ ນາທີຜູ້ຫຼິ້ນເບເລເນເຊສ ໃຫ້ອອກໄປທາງດ້ານຊ້າຍ ຈະບຸກທາງດ້ານຊ້າຍເນາະ ສຳລັບເບເລເນເຊສ ຍັງຍິງ ເອົ້າ ຍັງຕິດເຊບ ອາເລັກ ໂອ້ ໂອກາດຍິງຄັ້ງແລກຂອງເບເລເນເຊສເນາະ ອາເລັກເຕະຍາວຂຶ້ນມາ ຍັງບໍ່ຜ່ານຜູ້ຫຼິ້ນເບເລເນເຊສ ໄທເກີຍັງນຳ ເກັບມາເອົາ ເຄຍຂຶ້ນໜ້າມາ ໝາຍເລກ 70 ຄືນຫຼັງໄປທີ່ຜູ້ຮັກສາປະຕູເບເລເນເຊສ ບານທີ່ໝາຍເລກ 61 ໂຍນອອກມາ ຍັງບໍ່ຜ່ານນິວ ຍິງຈັງຫວະດຽວ ອາເລັກ ເຂົ້າມືອາເລັກ ໂອ້ ມາເບິ່ງຟຣີຄິກລູກນີ້ ເອກະລາດ ຊັດ ຍິງໄງ ໂອ້ໂຫ ຕິດ ຈາກເຊບໄດ້ນະ ຜູ້ຮັກສາປະຕູເບເລເນເຊສ ຈີ ຈາກປະເທດລາວ ໃຫ້ມາທີ່ແຟງ ແຟງມາທີ່ຄິວ ຄິວຍັງໄປໄດ້ ຄິວ ຄິວລາກເຂົ້າໃນ ຄິວຜ່ານມາທີ່ແຖວສອງ ຄ່ອຍເກີນໄປ ເອກະລາດເປີດເຂົ້າໃນ ຍັງມົງຖິ້ມໄປໄດ້ ເປັນບານ ກຳມະການເປົ່າຫວີດ ຈົບເຄິ່ງເວລາທີໜຶ່ງ WIG ເບເລເນເຊສ ຍັງສະເໝີກັນຢູ່ 0 ປະຕູຕໍ່ 0 ຈົບເຄິ່ງເວລາທີໜຶ່ງໄປ ລາວ ເຄິ່ງເວລາທີສອງ ເປັນທາງ WIG ຂອງເຮົາໄດ້ເຄຍບານກ່ອນ ກັບຕັນທີມໝາຍເລກ 7 ເອກະລາດ ໃຫ້ມາທີ່ແຟງ ໂຍນ ຍັງບໍ່ຜ່ານຜູ້ຫຼິ້ນເບເລເນເຊສ ແຕ່ບອນຍັງຕັດມາໄດ້ ບານຢູ່ທີ່ເອກະລາດ ໂອ້ໂຫ ຈະໃຫ້ແຕ່ເລິກເກີນໄປ ແທງຄົນລະຊ່ອງເນາະ ໃຫ້ເຂົ້າກາງແຟງ ໃຫ້ບໍ່ດີ ຍັງນຳເກັບໄວ້ໄດ້ເນາະ ຄິວ ບານຢູ່ທີ່ຄິວ ໃຫ້ອອກມາຕິກໂນ ຍາວມາທີ່ເອກະລາດ ເອກະລາດລາກໃສ່ ເອກະລາດຫັກເຂົ້າຊ້າຍ ເອກະລາດຍັງຫັກເຂົ້າຂວາ ຍັງຍິງ ໂອ້ໂຫ ເບົາເກີນໄປ ຍັງຫາ ຍິງໄກລູກນີ້ ໂອ້ໂຫ ຍັງບໍ່ຜ່ານຜູ້ຫຼິ້ນຂອງເບເລເນເຊສ ຍັງເອົາບານລົງໄດ້ ໃຫ້ຄືນຫຼັງມາ ພອດເຄຍຍາວຂຶ້ນມາ ບໍ່ຜ່ານຜູ້ຫຼິ້ນເບເລເນເຊສ ກະສວນກັບໝາຍເລກ 69 ຍັງບໍ່ຜ່ານ ໂນ່ ດັກໄວ້ໄດ້ ເຄຍອອກຂ້າງໄປ ຍັງຊ່ອຍ ແຟງມາທີ່ບອນ ບອນອອກໄປທາງດ້ານຂວາ ໃຫ້ມາທີ່ນິວ ເອົາຄິວ ຄິວຕົບເຂົ້າໃນ ຄິວຍິງ ໂອ້ໂຫ ໜ້າເສຍດາຍ ເປັນບານອອກຫຼັງໄປ. ເປີດເຂົ້າມາ ເອົາ ບານລົງໄດ້ ຍິງ ຍັງຕິດບລັອກຜູ້ຫຼິ້ນ WAG ເຊຍ ເຊຍຂຶ້ນໜ້າມາ ບອນແຕະຈັງຫວະໜຶ່ງ ມາທີ່ນິວ ມາທີ່ບອນ ບອນໝາຍເລກ 9 ລາກໄປ ບອນ ໂອ້ໂຫ ຈະໃຫ້ໄອເກີ ແຕ່ຍັງໃຫ້ບໍ່ດີ ຄິວຍັງຕັດໄວ້ບໍ່ໄດ້ ເຄຍອອກຂ້າງໄປກ່ອນ ໝາຍເລກ 70 ໄປເລີຍເຊັດ. ເປີດຍາວຂຶ້ນມາ ມາຢູ່ທີ່ຄິວ 11 ຄິວ ຄິວ ຍັງໄປບໍ່ໄດ້ ຖືກຈັບ ກຳມະການຍັງບໍ່ ເປີດຍາວເຂົ້າໄປ ເລັກສຸກອອກມາໄດ້. ແຕ່ກອງຍັງນຳໄປບລັອກໄດ້ເນາະ ເຂົ້າມາ ເຄຍຍາວຂຶ້ນມາ ເອົ້າ ໂອ້ ເປັນດີ ເອົ້າ ກຳມະການ ໂອ້ໂຫ ເປົ່າໃຫ້ເປັນບານ ຈົບເກມເນາະ ຈະມີຕໍ່ຍິງຈຸດໂທດນະເຈົ້າ. ການເປົ່າໃຫ້ຈົບເກມໃນ 50 ນາທີ ຈະມີເຕະຈຸດໂທດນະເຈົ້າ ສະເໝີກັນໄປ 0 ປະຕູຕໍ່ 0 ອາດຈະມີເຕະຈຸດໂທດ ເພື່ອຫາທີມທີ່ຊະນະເຂົ້າໄປໃນຮອບຕໍ່ໄປ ໃນຮອບຊິງຊະນະເລີດ. ເຕະຈຸດໂທດເລີຍ ເຕະຈຸດໂທດເລີຍ. ເອົາເບິ່ງກັນເນາະ ກຳມະການຈະໃຫ້ຕໍ່ເວລາ ຫຼືວ່າຈະໃຫ້ເຕະຈຸດໂທດເລີຍເນາະ. ບານກຳລັງຈະສວນກັບເນາະ ກຳມະການເປົ່າເບິດເວລາ ໂອ້ໂຫ. ໃຈຈົດໃຈຈໍ່ເນາະ ໂອ້ ເປັນການກົດດັນຫຼາຍເນາະ. ກຳມະການໃຫ້ເປັນເຕະຈຸດໂທດເນາະເຈົ້າ. ມາເບິ່ງການຍິງຈຸດໂທດເນາະ. ຈະເປັນທາງດ້ານເບເລນເຊສເນາະ ແລະ ກັບຕັນທີມເບເລນເຊສເປັນຄົນຍິງກ່ອນ. ມາເບິ່ງລູກທີໜຶ່ງກັນ ວ່າເລັກຈະຊ່ອຍເຊຟໄດ້ຫຼືບໍ່ລູກນີ້. ຍິງເຂົ້າໄປເນາະ ລູກທີໜຶ່ງ ເບເລນເຊສ. ຄົນທີໜຶ່ງຂອງ WAG ເປັນໝາຍເລກ 7 ເນາະ ກັບຕັນທີມເອກະລາດ. ຍິງເຂົ້າໄປ 1 ປະຕູຕໍ່ 1 ເນາະ ສະເໝີກັນ. ຄົນທີສອງຂອງເບເລນເຊສ. ໝາຍເລກ 69 ເນາະ. ຄົນທີສອງຂອງ WAG ເປັນໝາຍເລກ 9 ບອນ. ເອົາມາລຸ້ນກັນໃນນີ້ ບອນສັດເຂົ້າໄປ ໂອ້ໂຫ ໄປຖືກທາງເນາະ ຜູ້ຮັກສາປະຕູເບເລນເຊສ ແຕ່ບອນຍັງຍິງສຽບຄົມກ່ອນ. ສະບາຍດີທຸກທ່ານເນາະ ສະບາຍດີ 5,000 ຄົນທີ່ເຂົ້າມາຮັບຊົມການແຂ່ງຂັນບານເຕະເຍົາວະຊົນອາຍຸບໍ່ເກີນ 13 ປີ ໃນລາຍການໄອສ໌ເບີກຄັບ ທີ່ WAG ເຮົາມາປ້ອງກັນແຊ້ມໃນນັດຮອບສີ່ທີມ. ເອົາເບິ່ງກັນ ໃນການດວນຈຸດໂທດກັບຮອງແຊ້ມປີກາຍນີ້ ຍິງເຂົ້າໄປ ໂອ້ ທີສາມຂອງທາງດ້ານເບເລນເຊສ. ໂອ້ ທີສາມຂອງ WAG ເປັນໝາຍເລກ 8 ເນາະ ແຟງ ແສງສຸລິນທາ. ເຂົ້າໄປເນາະ ສຳລັບແຟງ ຍັງສະເໝີກັນຢູ່ 3 ປະຕູຕໍ່ 0 3 ປະຕູຕໍ່ 3. AEC ຂອງເບເນເດເຊສ ເລກ 86 ຍິງ ຕິດເຊບ ຜູ້ຮັກສາປະຕູ ໂອ້ໂຫ ອາເລັກຍັງເຊບຊ່ອຍ WAG ໄດ້ເນາະ. ໂອ້ໂຫ ບໍ່ເຂົ້າລູກນີ້ ເບເນເດເຊສຍິງ ຕິດເຊບ ອາເລັກເນາະ. ໂອ້ໂຫ ເຊບໄດ້ເນາະ WAG. ອາເລັກເຊບຈຸດໂທດໄດ້ເນາະ. ໂອ້ໂຫ ໂອ້ TAEC ຂອງ WAG ເນາະ ເປັນຄິວ 15. ເອົາມາເບິ່ງລູກຍິງຂອງຄິວ 15 ເອົາຍ່ອງໄປ ຍິງເປັນປະຕູ. ໂອ້ໂຫ 4 ປະຕູຕໍ່ 3 ເນາະ WAG ຂຶ້ນນຳ. ໂອ້ໂຫ ເລັກເຊບໄດ້ເນາະລູກນີ້. ປ່ຽນເປັນຄວາມກົດດັນມາຢູ່ທີ່ເບເລນເດເຊສເນາະ ທີມຈາກໂປຣຕຸເກດ ໝາຍເລກ 77 ຖ້າຍິງບໍ່ເຂົ້າ WAG ໄດ້ແຊ້ມເລີຍ. ເອົ້າ ໂອ້ ຕິດເຊບ ໂອ້ໂຫ WAG ເອົາຊະນະເບເລນເດເຊສຈາກໂປຣຕຸເກດໄປໄດ້ ດ້ວຍການດວນຈຸດໂທດ ຜ່ານເຂົ້າຮອບຊິງຊະນະເລີດ. ໂອ້ໂຫ WAG ຜ່ານເຂົ້າຮອບຊິງຊະນະເລີດແລ້ວເນາະ ດ້ວຍການດວນຈຸດໂທດກັບເບເລນເດເຊສ ຮອງແຊ້ມຈາກປີກາຍນີ້. ໂອ້ ຈົບໄປເນາະ. ໂອ້ WAG ເຂົ້າໃນຮອບຊິງຊະນະເລີດໃນມື້ອື່ນເນາະ ຜ່ານເຂົ້າຮອບຊິງຊະນະເລີດດ້ວຍການດວນຈຸດໂທດ. ອາເລັກເນາະ ເຊບຊ່ອຍ WAG ໄປສອງລູກ. ໂອ້ໂຫ ສວຍງາມ. WAG ເຮົາເຮັດໄດ້ແລ້ວເນາະ ຜ່ານເຂົ້າຮອບ. ແລະນີ້ຄືພາບຄວາມສຳເລັດອັນໜ້າພາກພູມໃຈຂອງນ້ອງໆທີມ WIG ນາກາຄັບ. ການຜ່ານເຂົ້າສູ່ຮອບຊິງຊະນະເລີດລາຍການລະດັບໂລກຢ່າງໄອເບີຄັບ 2026 ໄດ້ສຳເລັດນັ້ນ ຖືເປັນບົດພິສູດເຖິງຄວາມມຸ່ງໝັ້ນ, ທຸ່ມເທ ແລະ ວິໄນໃນການຝຶກຊ້ອມຂອງນັກກິລາທຸກຄົນ. ຈາກສັກສີແຊ້ມເກົ່າສູ່ການເດີນທາງເພື່ອປ້ອງກັນແຊ້ມທີ່ປະເທດໂປຣຕຸເກດ, ຂະນະນີ້ເຫຼືອພຽງກ້າວດຽວເທົ່ານັ້ນທີ່ຈະພາຖ້ວຍແຊ້ມກັບສູ່ບ້ານເຮົາ. ຂໍເຊີນຊວນພີ່ນ້ອງຊາວໄທ ແລະ ລາວທຸກທ່ານ ມາຮ່ວມສົ່ງພະລັງໃຈເຊຍນ້ອງໆ ໃຫ້ສ້າງປະຫວັດຕິສາດຄວ້າແຊ້ມສະໄໝທີ 2 ໄປພ້ອມກັນ ໃນແມັດຢຸດໂລກທີ່ກຳລັງຈະມາເຖິງຄັບ. ຫາກທ່ານຊື່ນຊົມໃນຄວາມສາມາດ ແລະ ຄວາມທຸ່ມເທຂອງນ້ອງໆ, ຢ່າລືມກົດຖືກໃຈ, ກົດຕິດຕາມ ແລະ ຮ່ວມສົ່ງຂໍ້ຄວາມໃຫ້ກຳລັງໃຈຮີໂຮ່ຕົວນ້ອຍຂອງເຮົາກັນໄດ້ນະຄັບ. ແລ້ວພົບກັນໃນນັດຊິງຊະນະເລີດຄັບ. ຂອບພະຄຸນຄັບ.